بگو دائن دیتا جی بگو میو مہاسی دادنا ییتا شویخین دا دما یونی دوینا جیزو دوشن کبا دادنا بیو اگا محبانی دا مہاسی سیارو بھیا جی اوبا ندیا وہ کھانیو بیدو تدی بدھان لو جنیا جو کو اٹھو کھانے جا دی यहाँ दामने योगी तुरोजें बाउनु आ धमा धाना अमेदा धाना ने आपसे पेशु होजा आदि नौसे के बादी महाती लुकमियारे दियारो आदियारे या मोजा दे मी दया मना जा दे मी माँ เดียบัญชีพิโดมุเดบุญโอชาวบ้านตะเคียนตั้งเป็นอยู่พระเชียงกรมยาจีโกโยเดตวาเล่าชิโมเชโกเวดมาเดเวนซาเดนปุญญาญาอ๋ออารมณ์ใดตาบ้องตรอกาวโนกาเล่าชีพิโดพระเชียงกรมยาเยกุณีโกอายุมิวเนบาบุญญาธรรมตนะปลินฐานะกาณีพิโดพระเชียงกรมยาอา ชีจูก็ย่อมบูโซอัตเตนมังการาพระยาศีโคภิญพระยาศีโคบูโซ่ล้วยธรรมะตะเวนสะเต็มปุญญายะอองอุเรติฐานีลกิญญูสันติมาธรรมะติเรโก ปะปะเตติเมสันตุธัมมารันติดาตุสุธานิราณีพยาธิหุตโตยะระณะสังโยงยะอุตระปังโกโนภยาภยาสังสงติ้นฤสวังคงปุญญามิยะกุกากาลตมยานัย ธรรมดีเรกูช่วยเมียยาวนี่ละยาวถွေถွေละยาวโนแท้กระเรกระมะกะอวินจีปะล้วยอเลติตะลาพยาบัวไหนทะเพียงกบาตะลวามะยะระณะเตยานดีหุโซยองวาแลชิรมุบาเวทะโตลอกิญญู ลูกเจ้านี่หน้าเจ้านี่เปญมาเจ้าด้วยเนกบ้าเจ้าด้วยชี้ๆเถมะมีมียาๆแค่แม้เถมะရှင်เบเถมะละติมทาตะเกตุไอ้ยาเวบันตะเป็นอยู่ดาชวนญาณโนภิญเอกันติมีโนมุบาเวทะโตสันติมา ตะกะวะลงมาตาสงไถ่สงเพื่อยสิ่งตะลงญาตอดาโลขณะมะบ่ละเลยตะเมอกามันนี่เลี้ยงดีสังเวปื้นบုံตวินพระศีลกรมญาณจีติอุเรติอมัยโกเมกวาเสี่ยวอมองโกเพียงควินล้วยอลินตะตะจีจีเน โออุริตองไดสีมาญาญญีตะเผยเผยเนตะยัยยัยปอทวนอมูแกเลวีสันติมาเลยงโหล่แห่ย่วยเลียกูญาณโดมูติตะกูญาณนั้นเนลาสังยะระณะผิดโดมูบาเวโดพะยาศีลกรมญาณจีพะยาตนตวินบุเวเพียงบุ อสิมภูกะอภูกัจจังตะเพียงพุทธสิทธิ์ฤโกพุทธฤชုံใหญ่อ๋อยุติเอเมียเสนัยติเอวะไปผิดดอมุโซอสิมญาจีติธาตุสุชื่อๆตอปารมีตวะนิดาซอ่วยเมียตะโววาทนาไขญะตะเพียงธรรมดาอไดผ่องมันสวาณีจะกงดอ อิเมสันตุชิบวะสยายโตจาวอเออะเมียโกดาจ่ายล้วยณีจากงโตโทโทเมียสวาตัตตวะอนันตมันตะเมียโตโกธรรมรันติหิโก
ကုန်းတော်ညွန်၆စုံဤဘုံတော်၆ခန်းတရားတော်ဒီဟုသောမြယောင်ဤပန်းတော်ဖြင့်ဘာဘာနေတိပါရမီဒိဋ္ဌမချောကြသည့်အတိုင်းနိဗ္ဗာန်မြို့နာအမတမြေမှာချမ်းသာစေမောင်ချွေမတန်းရအောင် ယောဝေဇန္တကြီးကြီးတလီလီပပဝင်း၍ထောလင်းတော်မူလဲပါကဘာမောင်မတိမြယောင်ကြီးညွန်ဘုဒ္ဓဖြင့်အရူဇတရေမဆုံးနိုင်သည့်ရွှေဘုံခိုင်ကိုယ်တော်မြတ်ကြီးဖယား مدعو سبعي لدي يوسو ين مدعو لو لجا يا او علو لسوى سجيا ولا انوندا ناي لو زون كادي دادواري كما دندن بوان سويري ကိုယ်စင်ရလက်ကင်းပါစေဝေဒန္တံယံခတိန်တို့ရောင်းကားတိန်လို့ငြိမ်ပါစေစိတ်မှာတန်တန်ဘူပံဆွဲတဲ့ စေစေရလက်ကင်းပါစေစေရကုန်ခန်းနိဗ္ဗာန်စံမြန်နိုင်ပါစေအေဒါကဘုရားဟောကြားမေတ္တာထား ဝါဒေအတံဘာဝေစัจ္ဇဝလာအနန္ဒနိုင်လုံးစုံခန္တိနဗျမတွေကိုမာတန်တံဘူဗံဆွဲတဲ့ ကိုယ်စင်ရလက်ကင်းပါစေမေတ္တံတန်တန်ရံခတိန်တို့ရှောင်းကားတိန်လို့ငြိမ့်ပါစေစိတ်မှာတန်တန်ဘူပံဆွဲတဲ့ စေစေရလက်ကင်းပါစေစေရကုန်ခန်းနိဗ္ဗာန်စံမြနိုင်ပါစေအေဒါက ဘုရားဟောကြားမေတ္တာထားဘုရားဟောကြားမေတ္တာထားဘွားတဲ့အတံပါပဲသဗ္ဗတိယဝုဝဇန္တုသောကောရောကဝိနာတတုမတေမဝန္တန္တရာယသုခိတိကာယူကောဘဝသဗ္ဗတိယအလုံးစုံသောဘေးဥပယောဂအန္တရေဟုသမျှအပေါင်းတို့သည် ဝိဝေသံတုရှောင်လွဲပြောင်းပြကြပါစေကုန်သောကောသဒုက္ခတရားတိ၎င်းရောဂောသကအနာယောဂတိ၎င်းဝိနာတတုပြောင်းပြပါစေအန္တရာယအန္တရေပေါင်းတို့ဒီမှာဘဝတို့မကြမရောက်ကြပါစေကုန်လေသုခိတုခိတောကိုယ်စိတ်နှပြကြမ်းမှချမ်းသာဝမ်းသာကြကုန်၏ဖြစ်၍
ဒီဃာယုကတယတံကိုကြောလန်းနိုင်ကြကုန်သည်ဘဝတုဘဝတုကောင်းစွာမဲ့သွေဖြင့်နိုင်ကြပါစေကုန်သည်မေတ္တာအာတိတမေတ္တာပဋ္ဌနာများပြုပြီးတော့ဒီနေ့မဟာစီသာသနာရေးတာကြီးရဲ့ ကာမနိကာမယန္တနံတင်္ကာတောရထသံတိဘောကာလောသန္တာရမေကမိအာတန္တောမိစုရာဇိဘောကာမနိကာမယန္တနံတင်္ကာတောရထသံတိဘောကာလောသန္တာရမေကမိအာတန္တောမိစုရာဇိဘော ကာရဝနှလုံးပြောင်းသူတော်ကောင်းတို့ကာမနိငါးပြာအာယုံကာမဂုဏ်တို့ကိုကာမယန္တနံရှင်ပြုံးနေတဲ့ခံစားလျက်နေကြကုန်စေတလျင်ရထသန္တိဘုံမတ္တလိယံဂုံစုံကြီးစံကြီးအတိမနအမြဲတော်သည်ယထအသွင်ပမတဲ့လောက်တော့ ကာလောတက္ကရေကောဇာဝောဟာဖွဲ့ချီနိုင်နှစ်လာရေးတွေ့ရေးစလိုက်တော်အတိုင်းမဒီများပြလာတော့ရေပောက်အချိန်ကာလတို့သည်တန်တာရမေဂမိတန်တာရခီးတဲ့တွေကိုအမြဲတမ်းတင်ဆောင်နေတဲ့တန်တာရအတွင်ခေါ်တန်တာရလမ်းမာတော်ကြီးနိုင်တင်ကံတော်တနည်းထွဲ့တနည်းဝင်တလန့်ငင်တနည်းကုန်ဆက်ဟုန်တခုအချိန်ကြီးနှိုးလျက် မိဂုမဇ္ဇတကိဥကောင်းလဲလဲပြီးတော့တပြောင်းနေပြောင်းကခုံမောင်းဆက်နေလျက်နေကြတယ်ဇေကုန်တီတာလင်းဒီမေဇူရာရှင်ကောင်း၃၀တနိုင်ကပိုင်ကန်ဆိုးနေဟူအာနာပြင်းတဲ့ရှင်သိမ့်ဤခင်းချင်းမြူဟာမဟာသခင်ရစ်ပလင်ဟုတွင်တွင်တပ်ဖြာကြိုမေပေးအပ်သည်ရစ်ပါချီနောင်သေးဆုံးရမယ်ဆိုတဲ့နေဝင်တောင်းသည် အာတံတော်မိရထားနေစီးသွားရအတွင်ဘုဒ္ဓယုံနေကိုကြော်လန်းဆုံးလို့မြတ်တဲ့ကဲ့သို့အောနိတထပင်မိွေလာကြလေကုန်တည်းဒီပါဠိတော်ကြီးကသန္တာခီးသွားနေတဲ့ပုဂ္ဂိုလ်တွေကိုယထားနဲ့ဥပမာပေးတာ ဘာနဲ့ဥပမာပေးလဲရထသန္တိဘောမန္တလေးရံကုန်စုံဤစံဤအတိမနအမြဲသွားသည်ယထအတွင်ပမတင်းလောက်တော့မန္တလေးရံကုန်ယထတွေကအဆင့်တက်တယ်မရှိဘူးလားရှိပါရဲ့ဗျာယထတွေကြီးတွေသွားအဆင့်တက်ညံကုန်ကနေမနပိုင်ညံနေပိုင်ထွက်မန္တလေးကညံနေပိုင်ထွက် ရထားတွေအစုံစံနဲ့သွားနေတဲ့ယထားကြီးမှာခေါင်းတွဲဟာကြီးကပဲတရားကြီးကပဲလေရန်ကုန်ကတက်သွားတဲ့ယထားမန္တလေးရောက်လို့ရှိရင်ခေါင်းတွဲလဲတယ်ဗာလဲလေအေးဒီခေါင်းတွဲကြီးတွဲတာတော့မလွယ်ဘူးဒီခေါင်းတွဲကြီးကိုလဲပြီးတော့ပြန်ခုတ်တယ်ရန်ကုန်ရအဲ့ဒီခေါင်းပြင်းနောက်တခေါင်းအစ်စ်ချက်သွားအထက်နဲ့အောက်နဲ့ရန်ကုန်နဲ့မန္တလေးကိုစုံစမ်းချီပြီးတော့ လောကမှာယထာကြီးမန္တလေးနဲ့ရံကုန်ယထာကြီးတွားနေလို့တန္တရာခီးကြီးမှာတန္တရာမေဂမိတန္တရာခီးတွေကိုအမြဲတမ်းတင်ဆောင်နေတဲ့ကန္တာရအတွင်ခေါ်တန္တရာလမ်းမာတော်ကြီးနိုင်တဲ့ယောဂီပေါင်းသူတော်ကောင်းလို့ရှောင်းနှန်းနေတာတန္တရာလမ်းပါလန်းနဲ့အဲဒီတန္တရာလမ်းမာတော်ကြီးနိုင်သင်္ကန်တော်တနည်းထွက်တနည်းဝင်တလငင်တနည်းကုန် တနည်းဖက်တနည်းဝင်တလဝင်တနည်းကုန်စုံတာကိုအကျဉ်းကြီးနှိုးလိုက်ရဲ့မိဖို့မစဲတက်ကြီးဥကောင်းလဲလဲပြီးတော့တပြောင်းနဲ့ပြောင်းကခုံမောင်းဆက်နေလျက်နေကြကုန်သေးတာဒီတိုင်းပဲတဲ့တို့တက်ကြီးတွေကလည်းတနည်းပြီးတနည်းတနည်းပြီးတနည်းထောင်တော်ကငါးဆက်နဲ့ကိုကနေ60ပြောင်းသွားဘူးလားတက်ကြီးတွေတနည်းနဲ့တနည်းပြောင်းပြောင်းပြီးတော့သွားတဲ့ပုံစံနာဟိုမှာမိရထားကောင်းကြီးလဲလဲပြီးတော့အထက်နဲ့အောက်စုံစားပြီ
Anabiendesin de mi. Kenye Biwa Mahadabin
مهدفين جبالي هو تلين تبشا جومي بيادي يبقى شينو تي سون يامي سوري نيوين داوني تنيني تي يومي بانتروغانو بابي يامالي ايه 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 لوبيان في لاي نافي لاي أبو دولومي أبي دوالاي تلو مولا أريلو داندرا تيجي يجيغا ميه تا قوني تدي بيو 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 ميلو دوالا تدي جيلو بوا كاناري بيو بيو ميلو دوالا فوده أبو ديها باليلو تاغو دري تابيلو تيا ميلو نو دا جان سولاي ساما توجيا تانجيا بيان يارو ما أعو يمن بلنغا تا أعو أتو بالو نيرا نألو ستو نيرانا توجا تنجا بيان يا روما أعو يمن بلنغا تا أعو أتو بالو نيرا نألو نيرانا إيه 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 ตันตระยินยินโยยิมาไปนับบีเปียนมะล่ะเปมะบีเปียนมะล่ะลูกบงเปียนล่ะมะล่ะปรุฑิเตเลยเอ้ดาจังโมโลปฏิตันสาติจองสระบีเยยล่ะปฏิตันสาติจองสระบีเยยล่ะปยาติกะ เตยานิชุญ่อเลยเตยานิชุญ่อเลยอหมุนอชุ่ยถุยอตุขอยุติโตปุ่ยใต้สุราสิกขัญญาขันธาไล่ตนาไม่โลภะจ่องตาเตสิกขัญญาตนาไล่สิกขัญญาขันธาไล่ตนาไม่โลภะจ่องตามัญญาไฉบုံต้องพยามา ပုံနိုင်စာချိန်နေစလင်လာချိန်ပေးစာမိပုံလဲပြရတော့နဲ့အနာမတဲ့တန်သာကျယ်မှာအနာမတဲ့တန်သာကျယ်မှာပြန်ကားလဲထွက်ခဲ့လို့လေတဲ့တန်သာကြီးကြီးသွားလိုက်ပြန်လိုက်နဲ့အဖောက်ကလူလာခောက်တုတ်သွားနေတာငေါ်သေးဘူးလားငေါ်သေးပါဘူးတကယ်ငေါ်သေးဘူးလား ตั้วเอาเหมือนเป็นบวชตั้วเอาแล้วไม่ดีตั้วตาบาเพียงคนบวชตั้วเหมือนตั้วตาบาเพียงเอ๊ะตั้วตาบาเพียงคนบวชตั้วเหมือนเอ๊ะตั้วตาบามาเพียงเตวุโซยเนาะดีตันตระคีเกยจีก็บวชกัตตะชื่อล่ะชื่อเอ๊ะบวชกัตตะไม่ชื่อผู้เตตั้วนี่แหละตันตระคีเกยจีก็อาจารย์จีชื่อจีขึ้นเลยเนาะครับได้อย่างพระอาตารณะลาเมไถนีตานี่แหละเฉยมาที่บวชเปียจองเตยตันตระเปียจองเตยสรุปว่าชื่อตระไม่ชื่อหูล่ะ ဒီခန္ဓာဝဉ္ကြီးထမ်းပြီးတော့တန်တရာခရီးကြီးကိုသွားကြရတဲ့ဘဝတော့ကမလဲတော့ဘူးမလားအေးနောက်ကဘယ်တော့ဝါတော့မယ်ဆိုတာလည်းမသိသေးဘူးဟုတ်တယ်နော်ကဲဒါကြောင့်မို့လို့ခန္ဓာဝဉ္ကြီးလွန်လေးလာသည်ခန္ဓာရှိသမျှဒုက္ခပွေလီခန္ဓာဝဉ္ထံခန္ဓာဝဉ္ကြံမထမ်းတော်ပြီဘေးမတန်အေးချမ်းရလိမ့်မည်ဒီခန္ဓာကိုယ်ကြီးဆုတ်သွားတော့ကိလေသာအတော့ခွာလျောကုန်သွားရင် กิเลสอบุเรงิ้งทวายขันธ์วนทั้งเสียหลุดเลยล่ะลูกบวชยาวเลยลุขันธ์ท้ายอ่อมมาเป็นนับบวชยาวเลยลักขันธ์ท้ายอ่อมมาหมดล่ะเอ้นี่တော့ขันธ์วนไปลีลาเลดีขันธ์ရှိသမျှဒုက္ခပွေလီขันธ์วนจังหมดท้านတော့ပြီးเบ่မတန်เอ้จังอย่าเลยนี่တော့เอ้ฉันเนี่ยนิพพานตองก็เขมานะโหตั้วผู้โดยเนี่ยมา အရေးကြီးတာကအလုံးလို့ဖို့အရေးကြီးတယ်။ဒါအရေးကြီးတယ်။အလုံးလို့ဖို့အရေးကြီးတယ်။အလုံးမလုံးတဲ့ပုံကိုယ်တွေသွားလို့ရပါမလား။အတ္တိတိကောဝါသံသာရောကုတိတောခိနဝိရိယောတဒမိုင်နာသိဒွါနာတာနံဧတံတုသာရဝံ
ပေါ်တော့တရားနာပရိသတ်ဘုံသူတော်ကောင်းလို့ဥတီတော်ကိုကျိုးမသိလွန်ပြီးတော့ခီနာဝီရောအာပြောရောရဲ့လုံလံနေတော်သူအာတန်တာတော့ပြေလျောင်းမနာမယအာပဲကုသွားဖန်တာတန်တရာဒီအတိဒီကောဝါအဆုံးအစမမြင်ရအောင်ဆုံးဝမြင်လားမြင်ပါဗျာအစဝမြင်လားမြင်ပါဗျာ အဆုံးအစမမြင်ဘဝဒီကာလရှိသည်ဇာလင်ဒီဒါသမထိုးသောလုံးလာဝိရိယပော့စားသောသူအာတန်တရာရှိလျာခြင်းကြောင့်တာတော်တန်တရာဝိဘေလွတ်လွယ်ရေးကိုကြံပြမြောင်းဝင်သင်သူတော်ကောင်းတို့သည်ဤနံဌာနတိလပုံညပေါ့သူကောင်းရမှုကိုမပြုခြင်းကြရုပ်လျော်သောဝိရိယကိုစေတဝါနာနှင့်ထုတ်တာပါတုတ်တယ်ရှားကြကုန်သည်ဖြစ်၍ ตานังตันตระโตเยเมียนๆเอโบเยียนเดเปขวาโกเวยาโกเอตันตุลุงลาเมเสอะยาแคยฤอเมเนจาจามีไล่จาบงยาตะดีตันตระทีเกยโตตวาเรเนียมาลุงลาวริยะโลเรบาโลแล เออวริยะเตียาติปารมีเสบะแล้วมาวริยะปารมีဆိုတာပါရမောလားပါရမောပါရမောလားပါရမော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 ပ
ကျင်းလာမြည်ဘူးလားအဲဒါကြောင့်မလို့ဘုရားဆူဆူပွင့်တော်မူသွားတာတို့ကြံနေကြတာဝရိယနဲ့လို့ဘာနဲ့လို့လဲဒါနဲ့ဒီလာကနည်းနည်းတော်သေးတော့ဟောဒီဝိပဿနာတရားအားထုတ်တဲ့နေရာမှာဝရိယကနမတ္တိပဲဝိပဿနာအားထုတ်တဲ့နေရာမှာဝရိယနမတ္တိအရေးကြီးလားမကြီးဘူးလားအေးဝရိယလေးကြိုးစားပြီးတော့ပြောပြီးတော့ခုဆက်ရတိုင်းတိုင်း ကျေးဇူးတော်ရှင်အဲ့ဒါမှာမဏိတမာဒီကျတော့ဘုရားကြီးရဲ့ဝိပဿနာရှင်ဤမဏိတွေကိုတကယ်တမ်းကျင့်ကြံကြိုးကိုအားထုတ်တာတဲ့ပုဂ္ဂိုလ်တွေကတမ်းဒီရဲ့လောက်လို့ရှိရင်လေနံပါတ်5ပြိသေးတာညံလို့ယုံနာကွဲပုံလေးတွေမြင်လာတတ်တယ်ဟုတ်လားအဲ့ဒါအရေးကြီးတယ်ရေးကြည့်လာမြင်ဘူးလားနားကြောင့်တန္တရာမြစ်ကြောနင်းမြောကလီဆူဆူဖျားပွင့်သွားပါပြီကာမမိုက်တိုင်းဂျိုင်မိုက်မာဒီငါအဆွဲတာပဲတန္
ကျွန်တော်ကဒီကနေ့မှာမလုပ်ခဲ့ဘူးเนาะလုပ်ခဲ့လို့ရှိရင်တို့ပါတော်ဟာပြီပါတော်ဟာမပါဘူးလားအဲဒါကြောင့်မလုပ်ဝိပဿနာအလုပ်ရလဲပဲအရေးကြီးလားမကြီးဘူးလားအရေးကြီးတဲ့လုပ်ငန်းကိုရောပြီးတော့ဒီကနေ့လုပ်ရပြီမို့လားအဲအရေးကြီးတဲ့လုပ်ငန်းကိုလုပ်ရတဲ့အခါမှာကြိုးစားပြီးတော့ဝိရိယတရားလက်ခံထားပြီးတော့အလုံးလုံးထုံလုံးမူပြီးတော့ เตนโดปรมาตันตาปารตันตาองค์ตอไนวานังปรมังเขมาปุเรนดาตัตตะปารมีปารมีเสบาဖြည့်ခြင်းเนี่ยเนี่ยมาအလောင်းတော်များခြံခဲ့တယ်လို့ရှိသလားမရှိပါဘူးဗျာဒီပါရမီကတော့ငါမဖြည့်သေးဘူးဆိုထားခဲ့တာရှိတယ်မရှိပါဘူးဗျာပါရမီเสบาလက်ကင်ထားပြီးတော့ကိုရောရှင်များပြားဖြည့်တော်မူလို့တတ္တဝါတွေကြိုးငါဟုတ်တယ်နော်အဲ့ဒါကြောင့်မလို့တို့အတွက်ပွင့်တော်မူတဲ့ဘုရားတို့အတွက်ထားခဲ့တဲ့ဒီဝိပဿနာလုပ်ငန်းတွေကိုကြို
ตะกายะดิฏฐิแก้เน่เดชุมันนี่แหละเฉยมันตะกายะดิฏฐิเดบาดิฏฐิเดตะกายะဆိုတာအပေါင်းကိုခေါ်တာထင်ရှားဖြစ်တာထင်ရှားဖြစ်နေတဲ့သဘောကိုတะกายะခေါ်တယ်ဒိဋ္ဌိဆိုတာကအယူ ဘာတိကြီးတော့ရုပ်ကြီးတော့ဝမ်းမိုက်ကလေးစိတ်ကလေးဆိုက်ပြီးတော့ဘူးဖောင်းနေလဲဖောင်းတယ်လို့မှားရဘူးလားဖောင်းနေလို့နောက်ကနေပြီးတော့မှတ်နေတဲ့မှတ်စိတ်ကလေးနန္ဒမောတရားလေးကတော့ထင်ရှားရှိလားမရှိဘူးလားဟောဖောင်းကိုက်ကလေးမှာတည်တာဖောင်းတာလေးကရုပ်တရားဖောင်းနေလို့နောက်ကနေလောက်ပြီးတော့မှတ်နေတာကနန္ဒရားဒီလိုမဟုတ်လားဖောင်းကိုက်မှာရုပ်နာကွဲရင်စိတ်ကာယဒိဋ္ဌိစင်နေတယ်ဘာဒိဋ္ဌိ
تقول بينا جيلي دائما بينا الوالي تنجم سيولا سيلا بينا لونغان يبيع لعبيع مالي انا الوالي سيلا سيولا انا تغايا كوري تنجم سيلا تغايا كوري انا
ကျင်းရည်တဲ့သဘောမှာသွားပြီးတော့ဘာသွားဆက်နေဆိုတော့ငါပိုက်ကြီးထောင်းလာတာပဲငါပိုက်ကြီးပိန်သွားတာပဲလို့ငါသူတော်ကယောက်ျားမိန်းမအဲ့ဒီလိုတန်တန်ကြီးစွဲနေရင်အဲ့ဒါတက်ကရဒိဋ္ဌိတဲ့ဗာဒိဋ္ဌိရယ်ယောဂီတို့တရားမှန်နေတဲ့အချိန်ကျတော့တကယ်ဉာဏ်လေးရှင်းလာတဲ့အခါမှာဟာထောင်းတဲ့သဘောလေးကလည်းရှိကနေပြောက်ထောင်းပြီးတော့နောက်ကနေမှန်နေတဲ့သိသေးလေးကလည်းပြောက် ပိနေတော်လေးကလည်းရေကနေပြောက်မှတ်မှတ်သိတယ်ဘာမှသိတာလဲမှန်ပါပါအခုဘုန်းကြီးဟောနေတော့မသိဘူးလားသိပါတယ်အဲ့ဒါသူတမယဉဏ်ခေါ်တယ်ဘာဉဏ်ခေါ်တယ်လဲကြားလို့သိတာဘာလို့သိတာလဲအဲဒီကေမှာခန္ဓာဉာဏ်တိုင်းပြီးတော့မှတ်လာလို့တမာတိတိအာကောင်းလာတဲ့အခါကျတော့ဘာဝနာမယဉဏ်နဲ့သိမယ်တဲ့ဘာဉဏ်နဲ့သိမလဲ ငါသူတို့ကယောက်ျားမိန်းမဆွဲနေတဲ့အစွဲကြီးကမှတ်နေတဲ့အခိုက်မှာကြွားတယ်ကြွားလာမကြွားဘူးလားအဲ့ဒါတက္ကရာဒိဋ္ဌိခေါ်တယ်တက္ကရာဒိဋ္ဌိစင်တယ်လို့ခေါ်တယ်နော်မှတ်နေရင်တက္ကရာဒိဋ္ဌိစင်တယ်တခြင်းကသမုတ်စေတာပံပြီးတိုင်ပယ်ခြင်းတော့မဉ္ဉံရမှာသောတာပတ္တိမဉ္ဉံပုညံကတက္ကရာဒိဋ္ဌိကိုပြီးတိုင်ပယ်တယ်ဟုတ်တယ်မဟုတ်လားအယောဂီကမှတ်နေတဲ့အချိန်မှာတက္ကရာဒိဋ္
Kana kuani dare. Tadalo, tadani alona swella, nare duwe yaujawa mimabalu swella, di tada di di digo. Payagi goramiaga, nyamia no jare. Tadia, we are, oh my god, the shamano, madege. Tadaya, they came bahanaya, tado, we go brave as a beguiano, ya ujitaro. Tadia, atua, nape, nyamia, tadi lanidi. Oh my god, we are yin, you want a susha in the law. In you want a susha in the law, young young girl, madege. ဥကောင်းတခုလုံးနိုင်တရားမနောဟာမိတောင်လောင်ရင်နေတော့ယောက်ျားကဲဆိုလကောင်းတက္ကရာနေချင်းဘဝတန္တရာစခဲ့ရမှာပါလာရတဲ့တက္ကရာဒိဋ္ဌိကြီးဟုဆိုအယူဆကြီးကိုဘာနာယပေဖြစ်တုတ်တဲ့ခုတ်တည်နေခြင်းကြောင့်ဟာဘေကူဒါရဏဝံထံမရှင်ဟန်နေတံတရာရေးအပေဝေကိုမျောတွေးရှုမျောတင်ပြောခြင်းတို့သည် แต่ดอมไม่เมลิออมะบอมะซาตริเตยะละไกทาจะกุนีဖြစ်၍วาเลยองไทยะตวาลีมาอิริยะตะภิปาจะกุนีဖြစ်၍ปริเวเสวิปัสสนาอลุญญัญญะลุญอากุงเกกาจินไลจะกุนยาตะดีตะตัญญะลงมาปาลาเรตักกายะทิฏฐิยีโกเปตัตตะวิปัสสนาบาเลมิยะตะเอ ရင်ဝမှာလှန်ဆူးနေတဲ့ဆူးနေတဲ့လံကိုနောက်မှနှုတ်အရင်ကြည့်ဘူးเนาะကောင်းမှမီလောင်နေတဲ့သဘင်လေးကိုမီလောင်နေတဲ့လောင်နေတဲ့မီးကိုနောက်မှငြိမ်းရင်ထဲမှာသန္တရာကဘာသာသံတရားကပါလာတဲ့ဒီအစွဲကြီးတက်တာရဒိဋ္ဌိကြီးကိုဘုရားရှင်ကိုယ်တော်ကမြန်မြန်နှုတ်ပြပါတဲ့သာသနာကြုံနေလို့မကြုံနေလို့လဲဒါကြောင့်ဆိုလိုက်ကြမှာရင်ဝလှန်ဆူးထိတ်ဦးမီလောင် ဒီအရေးကမကြီးသေးပါဘူး။ဒိဋ္ဌိပေရေးကြီးလေးဝန်ဆောင်။ဒိဋ္ဌိပေရေးကြီးလေးဝန်ဆောင်။ဒိဋ္ဌိတလွတ်ရအပေပါဘူး။ဒိဋ္ဌိပေရေးကြီးလေးဝန်ဆောင်။ယေဝလန်စုထိတ်ဦးမီလာ။ယေဝလန်စုထိတ်ဦးမီလာ။ဒီအရေးကမကြီးသေးပါဘူး။ ဒိဋ္ဌိပေရေးကြီးလေးဝန်ဆောင်ဒိဋ္ဌိပေရေးကြီးလေးဝန်ဆောင်ဒိဋ္ဌိတလွတ်ရအပေပါဒိဋ္ဌိပေရေးကြီးလေးဝန်ဆောင်ဒိဋ္ဌိတလွတ်ရအပေပါဒါကြောင့်မလို့တန္တရာလသံတရားကပါလာတဲ့တက္ကရာဒိဋ္ဌိခေါ်တဲ့ငါပဲသူပဲယောက်ျားပဲမိမပဲလို့ဆိုလန်းနေတယ်ဆွေလန်းကြီးကိုဘုရားတာဝန်နဲ့ကြုံနေတဲ့အချိန်ကကာလမှာမြန်မြန်ပြောက်အောင်လုပ်ပါတဲ့ပြောက်တဲ့ဒီကဝိပဿနာပဲရှိတယ်မဟ
ကျောင်းမှာဆုနေတဲ့လံကိုကျောင်းမှာဆုနေတဲ့လံကိုနောက်မှနှုတ်ပြီးတော့မိမိခန္ဓာကိုယ်ထဲမှာတဏှာနေရာလုံးကပါလာတဲ့တက်ကရာဒိဋ္ဌိကြီးကိုအရင်တတ်သွားတဲ့မထေကြီးတော်မှရှိတယ်တဲ့ဘာမှလို့ဆိုရင်ဒီဟိုကျောင်းမှာကွယ်ဘယ်ကျောင်းမှာလဲဒီဟိုကျောင်းမှာ
يوم يوم دالين نامي يا بيتا من لالو فرن بدو يلا بيتا من لالين نامي لا بانجو تايني سولا تايني غولا تايني تايني تونايما بيتا من لالو فرن يوم دالين اري تايني تونايما بوسويري بابو سيدوزو لوكوي نماتي تيغنيكي زغانة جوين شوكبا يارا بوكو شيرونا زغانة جوين اللان يارا بوكو بندو داينو سولا داينو غولا داين داني دوناي ما توابيو شمياي نولي في بيدا من لاو بياي ناينة بوغو مشيو اذا قا توده جو جو اقاو نو سي توده بو لاوشي اي نامي جيلا را تفيرين دو دي نمان نغا مالي لوي جو ريشي دي مولا اي مو جو رو تطوم باني تو جاو دي مولا اي اي ريلو لوي زماني بما تواتوا تخارة بياي موري ناينو تيغو جونغا بيينجي را دوغو نانو رما خوبي رو خا ذا خينا را تاي نانو رما ني لازا جي خرو بيري رو نانو رما شيني را لجو رو ذاري و لوي بنيا ري تيمي بي رو اني نيا را لا را لوي بنيا شين ري ني اني بيدا مالا ميجي را لوي زماجي ني لوي ري تولو بو لوي سيا جي بي ني نانو رما خا ذا بي رو ني يه لازا جي خا سا ذا بي رو ني رو اما لين ني يا لا را خا جا رو من خا ذا مو غا ني بي رو كون داوني مني جنوم يوم اداري جيبعي كون بابا بنسين يوم بونو بجنيه زغانه بيونه بنسين بابا بو بنسين يوم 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 لانشاو كده لانشاو بيو توا من السوسو جامع يلاي سارا آغازا نمازو رو لانشاو توا ينه تنيرو بو بيو يوضوا لو رسولو مها ويهارا جاونه بي جاونه لين تو جوما مها ويهارا جاونه تنغا نايا سيجه ولاو سيجه لين نايا رو تنغا رو ري بريا دي دماري و تنغا بوشا ساوين دي دي تو جوما اي มหาวิหาระจ้องในจิตบุตรลั้นชอกตั้วเยเนี่ยยောက်ตั้วยอจ้องตั้วละจ้องวนเนี่ยกูมันได้ชุบพี่แล้ววนตั้วจ้องวนเนี่ยก็ဖြတ်ตั้วละဘုန်းကြီးจ้องตั้วละတော့မဟုတ်ဘူးจ้องวนเนี่ยကိုဖြတ်ตั้วละจ้องวนเนี่ยကိုဖြတ်ตั้วละအချိန်ကာလမှာအေးအဝါဒတောင်းနေတည့်ပင်ကြီးအဝါကိုယ်တော်လေးတွေစာကျက်နေရတယ်တဲ့ဘာလို့နေတယ်လဲ ဒါကျေနေကြတဲ့သူတို့ကျက်တဲ့စာကရူပံဘေကဝေနတုံမကံတံပဇဟတံဒီပါဠိတော်ကြီးကျက်တယ်ရူပံဘေကဝေနတုံမကံတံပဇဟတဘေကဝေရံတော်များအိုကျက်သားတို့အိမံရူပံယုတ်တရားဤတုံမကံတင်ခြင်းသားတို့ရဲ့နာရူပံယုတ်မဟုတ်ဉာဏ်တို့ဤခန္ဓာကိုဒီယုတ်ကြီးဟာတင်တော့မဟုတ်ဘူးပါဠိတော်ရဲ့အဓိပ္ပာယ်ကနော်မှန်ပါပါ ကံတဲ့တဲ့ထိုခန္ဓာထိုယုတ်ခန္ဓာ၌တွေ့နေသောတဏှာကိုပယ်ဆုံးရကုန်လောဒါလေးနားရဲကကြားလိုက်တယ်။အော်ဒီယုတ်ဟာငါယုတ်မဟုတ်ဘူးတဲ့ငါမပိုင်ဘူးတဲ့ဒီယုတ်ဘုံမှာဆွဲနှန်းနေတဲ့ယုတ်ခန္ဓာဘုံမှာတွေ့တာနေတဲ့တဏှာကိုပယ်လို့ဘုရားရှင်ကိုရောမြတ်ဟောတော်မူတဲ့ပါဠိတော်ကြီးကိုဘုံမှာစာသင်တဲ့ကကိုရောလေးတွေကြက်အံတော်မူနေတာကိုအဲ့ဒီ ပိဒမန္လာလုံးဝေကျော်ကြီးဟာကြားလာခဲ့တယ်အမှတ်မတင်ကြားလိုက်တာနားပြီးတော့ကြားလိုက်တဲ့အခါကျတော့အင်ညာရောက်တော့သူစဉ်းစားနေတဲ့ဟောဒီယုတ်ဟာငါယုတ်မဟုတ်ဘူးဒီယုတ်မှာတွေ့တာနေတဲ့တဏှာကိုပယ်စွန့်လို့တဏှာတော်ကြီးကကြားခဲ့တဲ့ဒါဘုရားဟောတဲ့ပါဠိတော်ပဲဩဘုရားဟောတဲ့ပါဠိတော်ကြီးတည်ပြီးတော့မန္လာကြီးကငါကတော့ငါယုတ်ငါခန္ဓာတည်ပြီးတော့အလိုလိုက်အကြိုက်တည်ဆောင်ပြီးတော့ထားခ
Rupa Adeno Diyogiya Naha Mumye Wala Na Virena Adi Yoguma Kinele Kandamu Walewe Ngarayibama Mubalalu Parimidu Shigere Poguha Tama Tiyana Lijjala Itane Tawhi Ngapshite Bhaji Dere Solaitama Kanda Zayai Hello, Lai. Ajay Masaune. Hana Alu. Manyinu. Chaibu Machone. Hana Dabo. Ajayo.
Amo Mashane Kana Nadam Yone Nam Haubian Chaymele Yone Kanda Tandara Tiyuwa Dagapwen Yone Kanda Tandara Tiyuwa Dagapwen Tema Jowling Mabansin Nyamien Di Aujien Oh, di Yogi Gana Lule Jai Sangwe Melu Nenge Ngalu Moto Nga Dairi Yo Ye Lavi Nenge Nga Dao Dao Dinen Lamao Jai Dari Dao Dao Dinen Nilare Khana Gua Hu Pinsen Yure Chau Se Yo Kone Se Yo Yo Ma Ngaya Khana Guji Ha Toma Tanga Wari Anlaite Pian Laite Salu Me Di Khana Guji Ha Pia Sibiro Lavi Yura Wachi Chibu Na Paya Tala Na Roma Ane Zou No Tamata Bu Yau Yibadana Diyari เจ้าเนี่ยเจ้าอาถรณ์ตอรอมเปมาเจ้าเนี่ยมาบ้านเซญญานเนี่ยติเอาเยสุดแล้วไอ้ไดมวยามนายามเตยาพี่เตนี่มันชะราวอะเจ็จสะคันเนี่ยตั้วมายกมันสู่พี่တော့ปิดามาละอมิจิเนี่ยลุ่ยจ่อจี้อ่ะชิมิงี้ขึ้นมาขွင့်ดาวเนาะเป็นดาวเนาะเปลี่ยนนี้ก็ขွင့်ไปเป็นเอาไปอ่ะดิจะญาติตัวเว้ยญาติตะแลจี้ไปตาละนาเว้ยก็มีดาเนี่ยมาวิหาระเจ้าได้เสียรอพญาจีทํามาขွင့်ดาวเนี่ยตะบี้ก็ชิมิงี้ ကျောင်းတိုင်းဆရာတော်ဘုရားကြီးကမှာခွင့်တောင်းတယ်တတိယရှင်ဘုရားတို့သာသနာ့ဘောင်မှာသင်္ဃဟုတ်ပြေးပါဗျာနမေကြီးပုဂ္ဂိုလ်ပဲကွယ်မင်းတိုင်မင်းနန်းတော်ထဲမှာမိညာဆရာကြီးဖြစ်နေသင်္ချာနေတဲ့ပုဂ္ဂိုလ်အုံတိထားတာပဲဒီတော့မှာမာဝိယာရာကျောင်းတိုင်းကဆရာတော်ကြီးကလည်းပဲတဲ့တဲ့တကကြီးသာသနာတော်နေကြီးအောင်တော့သူသာသနာတော်မှာကျင့်ကြီးကြီးတယ်နမတေပရိယတိသာသင်ရတဲ့ဝိနည်းသင်တိုင်းမလား
င်ဒီသီလအရင်ကြီးဘူးလားအဲအဘမနေအောင်လို့ဝင်ဒီအရင်တဲ့ဝင်ဒီတင်ပြီးဟောဒီမှာပရိပတ်တိခေါ်တဲ့ဝိပဿနာကျင့်စဉ်သတိပဓာနာတုတ်တံဖေယဟောတော်မူခဲ့တာရှိတယ်ကောင်းပါပြီဘုရားဆိုပြီးတော့သူတို့ပြောဆိုသာသနာပေါင်းရောက်သာသနာပေါ်ရောက်တဲ့အခါကျတော့နှစ်နှစ်စာတင်တယ်တဲ့ဘယ်နှစ်နှစ်စာတင်လဲပိဋကမှလည်းလောကနိဗ္ဗာန်ဇာတိကနှစ်နှစ်စာတင်လဲနှစ်နှစ်စာတင်လို့ပြီးတဲ့အခါကျတော့မှရှင်ဘုရားတို့တပည့်တော်ဒွေမာတိကနှစ်ဆောင်ဝင်းနည်းနှစ်ဆောင်ရပြီဗျာအေဟုတ်ပိတာဆိုနေတဲ့ဖိုင်တဲ့ရှိပြီပြီးတော့ဥဒိနီဘာလို့ဝင်လို့ဆိုတော့တပည့်တော်တောကြောင်တောင်ကြောင်ခေါ်အောင်ပြီးတော့ဝိပဿနာလုပ်တယ်အားထုတ်ကြပါလေဗျာတပည့်တော်ကိုရှင်နိမန်နိတင်ပေးပါဦးဆိုတော့ဘုရားရည်ရောအာထုတ်နေတဲ့သတိပဋ္ဌာန်နည်းပဲဗေနည်းသင်နေတဲ့ဒီသတိပဋ္ဌာန်နည်းကိုမဟာဝိဟာရကျောင်းလိုက်ဆရာတော်ဘုရားကြီးကသွားရင်လည်းသွားတဲ့ကာလမှာရှုစားတဲ့ကာလမှာရှုအပုံလုံးပေါ့ယောဂီတို့အခုရှုမှတ်တဲ့ဤအတိုင်းပဲဆရာတော်ဘုရားကြီးကပိဋကမာလာကိုတော်ကြီးကိုသင်နေလိုက်တဲ့အခါကျတော့ပိဋကမာလာကိုတော်ကြီးကသဘိတ်သင်္ကန်းနေပြင်းလို့ဒီကျောင်းထဲမှာသာသင်သားတွေ900နဲ့ဆိုတော့သာသနာနေနဲ့ဆူညံနေတာတရားမှတ်လို့မရဘူးဘုရားကတောင်းညံကာရဝစိတ်ညာရက်ကိုချင်ခါရမယ်ဧရတော်ရောင်တောင်းရောင်ခေါ်အောင်ပြီးတော့တော်တဲ့တောင်းထဲမှာသွားပြီးတော့တရားကျင့်မယ်လို့ဆိုပြီးတော့သဘိတ်သင်္ကန်းနေပြင်းနေတော့သူ့လိုပဲသာသနာတော်ကိုရောက်လာတဲ့တန်ဃာတွေကမေးတယ်ရှင်ဘုရားဘယ်ကြောင့်လို့တော်ထဲမှာသွားပြီးတော့တရားကျင့်လို့တပည့်တော်လိုက်ပြရသည်ဗျာဆိုပြီးတော့ကဲလိုက်မယ်ကိုတော်တွေပြင်ဆိုတော့တန်ဃာပါ30ရတယ်တဲ့ဘယ်လောက်ရလဲ30ပါဗျာ30ရောတန်ဃာတော်တွေကိုပိဋကမာလာမတိကြီးဥဆောင်ပြီးတော့ဂဗလဝါလိယအင်္ဂအယလို့ခေါ်တဲ့တိုးကြီးတွေကိုသွားတာဒီလိုကြောင်းအေးအဝါသာကောင်းတယ်စာရင်ရေတွေကိုနေနဲ့တစ်ပင်နေနဲ့ပြည့်ပြည့်စုံစုံအေးအဝါသာကောင်းတယ်ဆုံးနိုင်ရောလည်းတိတ်ပြီးတော့မနာမတမ်းမှရှိအဲ့ဒီရကိုသင်္ဃာတော်30ဦးပူဆောင်ပြီးတော့ပိဋကမာလာမထေရကြီးကသူကျင်နေခဲ့တဲ့နေရာတွေသူသိတယ်ဘယ်နှတော့ကောင်းတယ်ဆိုတာအဲ့ဒါတော်တယ်မှာသွားပြီးတော့တရားကျင်တော်တော်တယ်ကိုရောက်ကြရောဆိုကြပြီတော်တယ်ကိုရောက်တဲ့အခါကျတော့အဲ့ဒီမှာတို့ကိုင်းရင်တစ်တမင်းအောက်ဝါရမင်းအောက်တင်းသုံးပြီးတော့တရားကျင်ကြလို့ပြီးတော့အကြောင်းကြီးငယ်ရှိတဲ့အခါမှာဟောဒီမှာကြောက်စီကြီးရဲ့ဗာစီကြီးလည်းကြောက်စီကြီးတစ်ခုတွေ့ရောဆိုလို့အဲ့ဒီကြောက်စီကြီးကိုတီးရဆိုတော့เจ้าจีโซโดโดก็เนเนไล่จีในสาแล้วมาเอ็นจินตาหาเด้เนี่ยป้องเหมี่ยวเมียสว่าจาโลษิเอ็นจินหาจောက်ผิดตัวย่อเด้เอ็นจินหาบาผิดตัวเด้เอเอ็นจินหาอนิจจ์อมายีไก่จောက်ผิดตัวย่อเด้เอ็นจินตาหาตติสิเอ้อล่ะสีจีตะลงโซโดหลุบพี่แล้วไอ้สีจีจောက်สีจีโซจาโซเอ็นจินตาถุดาเด้สีจีโซจาโซ
ไอ้ที่ที่กูตรุถ่าจ่าได้ซ้นน่ะตั้วเจ๋งเตียไทยเจ๋งกีฬาน่ะตางาเรมาจำมาขึ้นได้คําไอ้ที่ตอกที่ที่กูทุอาจารย์นี่ไงที่ได้คําไอ้ที่ตอกที่ที่กูทุสุบิ๊ดอ่ะเฉ็ดไปคล้องๆหมดล่ะอะกูยอกิโยแล้วแหละที่มากูเฉ็ดไปคล้องๆที่ได้ไม่ใช่หูล่ะเอ้โหมาแล้วแหละต้อแล้วมาตะเรงต้องนี่ได้เต็งก็ต้องได้เฉ็ดไปโหลตีโหลไอ้นี่มาสีฮีตะลงตรุเลิกจ๋าพี่แล้วไอ้ที่สีฮีเนี่ยเฉ็ดไปจ๋าบ่ซ
ဒီစီကြီးကိုသူတို့အတုံးကြီးပြီးတော့နေကြတယ်အဲ့တော့ပြည်တော်မှာလာမထေကြီးကရင်ညဝါဒီတော့ရမီလို့တော့တဲ့တောင်ထဲမှာဝိပဿနာတရားအားထုတ်တဲ့အခါကျတော့တမသူခဏရပြောသလိုပေါ့တမာရီမရရင်ယောဂီတွေကိုနှိမ့်စေတာထိနာမိတာမဟုတ်လားအဲ့ငိုက်လာတယ်ဒီကမဖြစ်ဘူးဆိုင်ရင်မှရင်ငှက်ရင်ငါစင်းညာရှောက်မဲ့ဆိုပြီးတော့ပြည်တော်မှာလာမထေကြီးက ဒီကိုကိုရညသူတို့ကလည်းအထုတ်တယ်တော့မသိဘူးတိရမေအဝါတွေအောက်မှာအထုတ်တော့မနေရဘူးပိဒါမာလာမထေကြီးကလည်းတညာလုံးမသိစေပဲနဲ့ဈေးညာလျှောက်တယ်တဲ့ဘာလို့တယ်လဲဈေးညာလျှောက်တယ်ဟိုလာနေညာလာနေကြွားတယ်လမ်းနဲ့ချတယ်ဒီလိုမဟုတ်လားအဲ့ဒီလိုဈေးညာလျှောက်တဲ့အခါကျတော့ခြေဝါးတွေကွဲလာဘာဖြစ်လဲမေဝညာရောဇက်တိုက်လမ်းနဲ့ချီပြီးတော့ဒီဈေးညာတစ်ခုတည်းအာယုန်တူပြီးတော့လျှောက်နေတော့ခြေထောက
ตั้งแต่มาเต้นลงดีดีเจ้าสันเนี่ยเจ้าสันเนี่ยไอ้มาตัวพี่เราตัดตาบาดีเราสูบพี่เราตัวเจ้าเดี๋ยวข้าเจ้าเราเอาก็ชนิดอันไหนยี่สูรอดีอันไหนเราเจ้าดีล่ะมาพี่เอาตัวมือเนี่ยอันไหนก็มีอะไรเราฉันเอาก็เท่าเราไม่อะไรเลยเสียงก็ยาวดีตายเลยลูกอาไม่ชอบเนี่ยวิปัสสนาที่เอาไม่ยินดีเราไม่ดีเราอาราธาวิญญาณเป็นยังไงนะเนี่ยงานเราจะรับบ้านเนี่ยอาตัวไม่สูบพี่เราอาตัวเราฉันเอาไม่ชอบไหนเนาะใครไม่ชอบไหนเนี่ยส่
ตัวนี้ชมพี่แล้วตะซะซะยิซะซะมาตั้วพี่แล้วทุกข์เนี่ยตะรองเนี่ยนับแผ่นเนี่ย 6 ပိဒမလာမထေရကြီးတို့သတင်းသုံးနေတဲ့တော်ကြီးတွေကိုမုတ်ဆိုးကြီးတယောက်ကလည်းမျက်စိနဲ့လမ်းမှာပြီးတော့ရောက်လာတယ်။သမင်းလည်းမစားသေးဘူး။ဘိုက်ကလည်းစားသေးဘူး။သားတော်လည်းမရဘူးလေ။အဲ့ဒါနဲ့စောက်ပြီးတော့အော်ရှေ့မှာစမ်းကြောင်းလေးပြီးတော့စမ်းကြောင်းဆိုတာညချင်းသမင်းလေးရေဆင်းတောက်တတ်တယ်ပြီးတော့ဒီနားကနေစောက်ပြီးတော့သမင်းတကောင်လောက်တော့ရကြီးရဲ့ဆိုပြီးတော့မုတ်ဆိုးကြီးကဒီမှာလန်ကြီးကင
บ่ซูยีก็ทําไมล่ะมะซาดิโหตึกก็ได้ดีมีญาติเดียวก็ได้ปยานี่มีตุ้ยใส่แต่มาชื่อก็ตาတော့ตาขောင်เลยลายอย่างนั้นก็ไม่มีอ่ะหลูတော့ไม่ขึ้นไหนหลูก็ไม่ตะอย่างก็มาบ่เต็มแต่ทองนี้ตั้วนี่ล่ะตาขောင်เว้ยဆိုပြီးတော့บ่ซูยีก็อ้ากုံล้วยပြီးတော့ปิดามาล่ะไม่ทีจีก็ตาขောင်เทมี้တော့บ่อ่ะนี่ပြီးတော့ตะคาเลยคลั่นเนี่ยคลั่นပြီးတော့ทูชะไล่ตาปิดาดิ ปิดามาละมะเทจีเนี่ยเจ้าก็นี่ผ่องพี่แล้วเนี่ยสู้ตัวบ่สู้ตัวเลยโทไล่เนี่ยปิดไล่เนี่ยลาปิดามาละมะเทจีโหตั้วติดพี่แล้วที่ว่าแต่คาจ่าတော့มาปิดามาละมะเทจีก็ตะเช่เอ็งโหอตันถั่วไล่แต่คาจ่าတော့มาอ๋อบ่สู้จีก็ฮะดาหลุดาเมดาหลุดาเมดาตาเยตันหมูตาตะเมซวยดีอ๋ออู้ดาหลุดาเมสู้บ่สู้จีก็ซ้ําจ้องเนี่ยปี้สินตัวတော့ ปิดามาละมะเทจีตั้วปิ๊ดฮ่าพุ่นนี่บาละก็อติ้นปุ๊ยอติ้นปุ๊ยเลยคาจ่าละดะกาจีมามาบะยาตะบี้รอตากองเทมี้รอปิดตาบะยาอะเชิญเนี่ยตีขันนมุบาบะยาต๊อกมาเนี่ยปิดามาละเล่าเหยตะบ้าจีก็บ่ซู้จ่อจีก็ต๊อกวันเนี่ยคาจ่าละตะบี้รอซั่วหนุ่มบะยาฮ่ามะนุ่มละดะกาจีมะนุ่มละอตานี้ไอ้มาชี้เนี่ยตุยรีถั่วละอนามาชี้เนี่ยเนี่ยตีเนี่ยถั่วละแล้วตุยรีโหบ่ซู้จีก็ต๊อกไปแล้วมาดะกาจีพุ่นนี่โหเจ้าๆชา
ตะเดลงตะตันเนี่ยลงมาซวยลาได้ตะเดลงตะตันเนี่ยลงมาซวยลาได้ตะเดลงตะตันเนี่ยลงมาตุติมิ้วติเป็นนี้มาหมี่ภิ้วยายีขณะเลี้ยงๆนี่เนาะตะนามาบอกเนี่ยพ่อยีดิมาซู้นี่แหละเยวามาซู้นี่แหละลั้นโหดะกาจีโหนกก็ไม่ไปผู้ยีนกสู้ได้ถึงจะมาหนกเวรณาก็ตัดลาไปดีเวรณาฮะ
ပဒံကြီးကျဲတဲ့ဝေဒနာပဲဘုရားရင်ကိုယ်တော်များကတတ္တိယဝိယအောင်းအားတော်တကြမန္တောဝမတ္တေကေသက္ကာယဒိဋ္ဌိဘာနာယတတောဘေကုပရိပဇေယောဟလန်စုထေဥမီလောင်းဒီအရေးကမကြည့်သေးပါဒိဋ္ဌိပေရေးကြည်လေးဝန်ဆောင်ဒိဋ္ဌိတလွတ်ရပေပါဦးတက္ကာယဒိဋ္ဌိမကွာသေးဘူးသောတာပန်ဖြစ်သေးဘူးအဲ့တော့ ပေမဲ့တူတူတော့မထူးဘူးဝိပါဒနာတရားကိုထပ်ပြီးတော့နင်လာငါလာကြိုးစားပွားမြင်အာထုတ်မယ်ဆိုပြီးတော့ပိဋကမန္တမထေကြီးကသင်္ကန်းကြီးခေါင်းဆုံးရင်ဝမှာလှန်တန်းလာနေမို့လားသာသာလေးသိပင်ကြီးမိပြီးတော့ဝေဒနာမပေါ်လာဘူးလားအဖြစ်ပေါ်လာတဲ့ဝေဒနာတွေကိုဝေဒနာဥပါဒနာပရိပဌာန်နဲ့ရှုမှပွားများတယ်တဲ့အဲ့ဒီကိုပွားများရင်ပွားမြင်ရင်အာသီရံကာလမကြာမြင့်ပြီးတော့ကာလမှာပဲ ต่อเถรโทปิฏฐมลมเทจีติสดุปริตัมมีราหิสาเลบาโตปริตัมมีราโตเนตะอุรกวาอรหัตตังอาโทกุขะนะยันนาจีภิโตปาปูนีก้าวกว่ามะตวยไซยอกโตมุเกบาเวตะดีวิปัสสนาเตียะริโกโหมาหลั่นซู้เดเฉิงกะสาภิโต ပိဒါမလာမထေကြီးကဝေဒနာနုပါဒနာသတိပဋ္ဌာန်တရားလက်ခံပြီးတော့ကျူစာပွားများအားထုတ်လိုက်တာလေးမဲ့လေးကိုရလို့ကိလေသာအာသောခါလျောကုန်ခန့်လို့ယဟနာဖြစ်တယ်တဲ့စတုပရိတံပိဒပတ္တယဟနာတဲ့ပရိတံပိဒလေးပါးတဲ့ကွာယဟနာဖြစ်တယ်တဲ့ယဟနာဖြစ်တဲ့ခါကြတော့မှတိုင်းတကကြီးမနေ့အောင်ကျင့်လို့လည်းလင်းပြီးအဲ့ဒီတော့ ဘုန်းကြီးရဲ့ရှင်ဝါမှာစူးနေတဲ့လှန်ကြီးကိုတကကြီးနှုတ်ပေတော့ဆိုတော့နှုတ်လိုက်နှုတ်တော့ဟောလုံးမကြီးပြက်ပြီလားခါတကကလည်းမျက်တီထုံပြီးတော့လုံးပြီးတော့ဒီအပေါက်ကြီးကိုပိတ်ရတယ်ပိတ်ပြီးတဲ့ခါကျတော့မှပိဒါမလာမထေကြီးကဒါကြီးဒီမှာဖြစ်နေတဲ့အဖြစ်ပြက်ကိုဘယ်သူမှမသိဘူးအဲ့တော့ဘုန်းကြီးတို့ဒီတော်ထဲမှာအချက်သေးတဲ့စီကြီးတစ်ခုရှိတယ်အဲ့ဒီစီကြီးကိုဟိုမှာတွေ့တယ
ဒီတော့မဆိုးကြီးကပြီးအဲ့နမဆိုးကြီးကစီကြီးကိုထုတ်လိုက်တဲ့ခါကျတော့မှဒီပင်အောင်ဝါပင်အောက်ဒီမှာသတင်းလုံးနေတဲ့သင်္ဃာတော်တွေကသဘေးသင်္ဃာနေပြင်ပြီးတော့ဟဲ့မနဲ့စောစောအာယုန်တည်းကြီးပါမယ့်အရေးကြီးပါလေလို့အကုန်လုံးတန်ဃာတော်တွေပြည်သားမဟာမထေရကြီးနေတဲ့သတင်းလုံးကတောက်ပြပတ်ပတ်လေးကိုသင်္ဃာတော်အပါသုံးတယ်ဘယ်လောက်ရောက်လာလဲသုံးတယ်တော့သင်္ဃာတော်တွေရောက်လာတဲ့ခါကျတော့မှ
ပြောပြရတယ်တပည့်တော်ညာတာသာသမင်မှတ်လို့ပြင့်ပြီးပါတယ်ဗျာတပည့်တော်သိခန္ဓာမူကြပါသိခန္ဓာမူကြပါဤကမှာလည်းခါကြီးကြောက်ပါပိတ္တမာလာမထေရကြီးကရှင်တရားတို့တပည့်တော်ကာယကံဝစီကံမတော်ကောင်ပြမမိတဲ့အဖြစ်တည်းရှိခွင့်တော်မူကြပါဗျာတပည့်တော်လေးမဲ့လေးဖို့ရလို့ကိလေသာအာသောခွာလျောကုန်ကားလို့ရဟန္တာဖြစ်သွားပြီအဲ့တော့တပည့်တော်ယဟန္တာဖြစ်သွားတာဟာညာသာဘုရားရှင်ကိုတော်မြတ်ရဲ့စကားတော်ကိုနား
Vadino, not Domaga, Midan Ruban, Dangae, Yada, Bako, now so free and water, Udangata, no? Badita, Bodan, Deta, Dada, Valoga, Vadino, not Domaga, Midan Ruban, Dangae, Yada, Bako, Audonga, Yamiado. ตะวะโลกะกาวารีโนตะโลกะลงอะเนจงอยู่ว่าละสิรอมูเวทะก็พุทธะเมตตาสาพะยาญาติบาติตังโหรอมัวเตเตยรอญาติกานะตงวาสังหิตังรูปังไบกเวไบกเวยะโนญาอุจิตะโรอิมังรูปังอิยุติตงมาสังเตเสตะโรยะนะรูปังยงโตตันโทยงมาเสลันเนเตตะนาโหสะหิตะเปซ้นญาโหลติบิโรจานะเตยะเตยะละอะริเตยะบาเปีย ไอ้ดีเดียวตะบี้รอจานาพี่รอพยาตานาบ่วนแห่บาเดตะบี้รอยะผิดๆๆเปียรอติรอมุเดตะคู่เฉยมาตะบี้รอติกิเลสอาบอคาลยอกุมะรอยานาผิดๆอาชิญญะโตแลเวตะบี้รอเสดโตปัญญาจุโกอาทุฏโตมุยะบาพยาเยโลอิมังอุทานังอีไตโตเนโนโซเดวะเมวะตาสาอุทานสกาโกอุทานีติกองวาเมเตจูเยโนมุไลปาเวตะดี ရှင်ဘုရားတို့တပည့်တော်နောက်ဆုံးကြတော့ခဲ့ပါတယ်ဗျာအပြည့်ရှိလဲရှင်ဘုရားတို့ဖွင့်လို့တော်မူရပါဗျာဒီယဟနာဖြစ်ပြီးတာနဲ့ပြိဋိဘံဆံရမယ်နော်အဲ့ဒါသာလို့ပြောရင်ယဟနာလည်းဖြစ်ပြိဋိဘံလည်းဆံတာကို
ตมะปิติยะหันตาเด้บายะหันตาเด้เลยตมะปิติยะหันตาอัญญะโรจ้อซ่าတော့มูจาบาเปียดีสีจี้ก็อัญญะโรโหเลยเวเตียหอบาเล่มเปียดีสีดันจายเห็นอัญญะโรเตียมัดတော့มูจาบาตะบี้โรโหจี้တော့มูจาบาดีสีดันโหตะบี้โรนอกซุจ้าเลยเจิมมาเปียเด้โตเด้มาตังหาโรเนี่ยไอ้ไถมากะดีสีจี้เวมะล่ะ ดีสีจี้เข้าโลดีสีจี้ดีโลดีตางาโรนี่ยောက်တော်มูจาจั่วတော်มูจาโลดีจောက်ติยาเนาะอะไรก็มาตางาโรต้องရှင်ก็ရှင်เนี่ยทุกข์ก็แลเป็นရှင်พญาบิดามันล่ะเมษวาพญาเราตลอดเทียนชื่อတော်มูอุ้มเลยส่วนရှင်พญาอู้กองเนาะหวยเสร็จพวาโรเนี่ยตัดพี่รอชี้จุတော်มูเลยเลยพญาရှင်พญาชี้จุတော်มูเลยเลยရှင်พญาที่ตางาโรมาสาธุหลอกแต่ปู่กูเวเวรงาฤดูวิบากตางาเตียนพี่รอရှင်พญาสุตวาโรมูเลย ตริปะระเตยะ4บาโหจิญญาจุโหอะตุจิญญาจောက်เย็นเนี่ยရှင်พญาฮะกิเลสอาโทขวาเลยก็คงคันพี่รอยะหันน่ะจิตตาตะบี้โหอ้าจาบาระเตยะโลตังฆาโรนี่ก็ไหว้พี่รอตุโหตารุนี่ขอจะตะบ้านะตะบ้านะอะเปชินเนี่ยขั่วโลโกโลตองมันจะเอาได้มั้ยล่ะเอริโลตองมันโลปี้เดเฉิงกาละคุณาโรงาอุทาสกะโหไม่จ้าတော့มุมิติส่งนาย ต่อเจรโทปิฏฐมาละมะเทยีติปริณีหุโตกิเลสกามะสะบวชะขันธาริวาอยู่ใต้นี้တော့ปริณีวาหวะสะฉုံใหญ่บวชะใต้တော့หมู่แก่บาเวตะดีเยวะมาสู้นี่แหละหลันโกอะยินนุตตะละน้อมมานุตตะละ ตะตันเนี่ยลงมาปาละได้ตักกายะดิฐิจีโกอะยินนุตตะละน้อมมานุตตะละอะยินนุเตะเตะพระยาสกานาถองน่ะมุล่ะเอ้เราจะมุโลยกีปองตรอกาวโนเลยเวตะตันเนี่ยลงมาปาละได้ไอ้ตักกายะดิฐิงาเวกูเวยอกจาเวไม่มาเวสวนนั่นนี่ได้อสวนนี้โกยกีปองตรอกาวโนเลยชุ่มมายินเนี่ยลาหม่งนี่จ้ะล่ะมุล่ะพระยาสกาสรานาถองว่าล่ะน้ามะถองว่าล่ะ ทีมาต้องก้าวในบรรณาโกจั่วนั้นหนูบ้าจาบีเนาะเอ้ถ้าอย่างหมดแล้วยอกีปองตัวก้าวโหลโสจีซ้ํามาโดยอกีเมียอตุอยู่เสียโดยอกีเมียอตุอยู่เสียตีโหจ้องาผิดเปบ้าตีโหจ้องาผิดเปบ้าปิฏฐมลมะเทตะบ้าเด้ปิฏฐมลมะเทตะบ้าเวรณาเมียเยตันเจหา เวรณาเมียเยตันเจหาเวรณาเมียเยตันเจเกเรจินไลตาเวรณาโกจ้อกาล้วโลเวรณาโกจ้อกาล้วโลเจตนาเตียะเนชุณีราเจตนาเตียะเนชุณีรามะจามีมะไนวันนังโกเจตนามีมะไนวันนังโกสัจจะมะโลยอกเถระ สุขธรรมตังกาญะโกสุขธรรมตังกาญะโกปังกาจะโบสีตีราปังกาจะโบสีตีราสีรตันไต่ไม่ผู้เยสีรตันไต่ไม่ผู้เยเอยิกโควินชาเอยิกโควินชาเอราจะโอเอราจะโอ ဘုရားနှုတ်ဆက်သွားတာဟုတ်ပါဘူးဩပိဋကမာလမတိကဘုရားနှုတ်ဆက်သွားတာလေဒီစီတော်သံဟာတပည့်တော်နောက်ဆုံးကြားခြင်းမှာဘုရားရှင်များတို့စီတော်သံကြားတိုင်းဝိပဿနာတရားတွေကျင့်ကြံပြုဖို့အားထုတ်တော်မူရာရှင်များတို့ကြိုးစားတော်မူရာတိုက်တွန်းသွားတယ်ဟုတ်လားတပည့်တော်လိုလေးမဲ့လေးဖို့ကိလေသာအသောခါလျောကောင်းကလို့ယန္တာဖြစ်အောင်ကျင့်တော်မူကြပါလို့တန်ဃာတော်ဘလောက်ကိုတိုက်တွန်းသွားလဲ 90ကိုသင်္ဃာတော်တွေကိုပိဋကမာလာမတည်ကြီးကသူ့ကိုယ်ကိုဥပမာပေးပြီးတော့တိုက်တွန်းသွားတယ်ဟုတ်လားရောဂီတို့ကတရားမှတ်တဲ့ဝေဒနာဟာပိဋကမာလာတော့ပြင်းရဲ့လားပြင်းပါဘူးခေါင်းကယင်ဝါမှာလန်းဆူးနေတာအဲ့ဒီဝေဒနာကိုတော့မှမှတ်နိုင်ရင်ရောဂီတို့မှတ်တင်တယ်မှတ်လို့မှတ်တင်ဘူးလားမှတ်မှာလားမမှတ်လည်းပြန်တော့မှာမသိတာလေအဲ့ဒါကြောင့်မလို့အားကြရအတူတူပြန်မကောင်းဘူးလား ปิฏฐมาลมะเทยีจ้าแก่ได้สีรตนาน้อมซ้อมมาบ่ล่ะโซไลบ่ดูโยคีเมียอตุอยู่เสียดีโหจ้องาผิดเปบ้าดีโหจ้องาผิดเปบ้าปิฏฐมาลมะเทตะบ้าเด้ปิฏฐมาลมะเทตะบ้าเด้
ไอ้เนี่ยมาทายเสร็จเดี๋ยวเนาะไอ้เนี่ยยาวจะเนี่ยตะนาทีတော့ထိုင်ကြပါလို့တနေ့တနာကြီးကြာရှေမခိုင်ဘူးနိုင်ပိုင်းတော့ထိုင်ပြီမိထိုင်ပြပါမလားထိုင်ပြမှာထိုင်ပြတယ်ပြောเนาะထိုင်ပါပါဘုရားအေးနေ့တနာကြီးကြာရှေမခိုင်ဘူးတနေ့တနာကြီးကြာရှေမခိုင်ဘူးနိုင်ပိုင်းတော့ထိုင်ပြီမိထိုင်ပြပါမလားထိုင်ပြမှာထိုင်ပြတယ်ပြောเนาะအေးနေ့ယောက်ရင်တနေ့တနာကြီးတော့ထိုင်ကြပါလို့တနေ့ဘယ်
เอ้อได้อย่างตะนี่ตะนายีจาเฉยไม่ค่ายอยู่นายีไหลหนอถ่ายเพียงนี้ไอ้ฉิมมามหาสีสกังโหนายีมั่นหลุล้วนมีดีไอ้อย่างตรงอ่ะติดิตริยามาตรุอ๋อดีฉิมอ่ะลุนะตัตวะอาลุสู่ล่ะเว้ดีไอ้ฉิมอ่ะสั่นนายีรู้ตะยานาได้ฉิมเนี่ยดีฉิมลีนายีตะยานาได้ฉิมเนี่ยดีไอ้ฉิมอ่ะเนี่ยเศร้าได้ฉิมเนี่ยดิละหมดล่ะไอ้อย่างมาตรุล้วนมาได้อย่างมะโล เป็นนั่นเดไอ้ฉิมมามาจิตะขังโหนายมั่นหลุล้วมีดีอปูฤตฤหลุดะฤไม่เมนายมีมหาสีนอกแต่เนมาไม่เตยเลยจึงตะแกเป็นปี้หลุลาจึงมีลามาล่ะหลุไม่เตยหินลาจะจ้าล่ะเตยตัวไอ้ตัวมันลาได้ก็บ่ได้สิล่ะนอกแต่เนมาไม่เตยเลยจึงตะแกเป็นปี้หลุลาจึงมี ทีนี้ตะจันเตยสะขังโหยอมมั่นหลุล้วมมีดีล้วนเดียนดอเลมณีไหนเวเปลี่ยนเวเปลี่ยนเจียนมีเอ้อล่ะเจ้านุษย์เสร็จปาดีฐานะมหาศีลโหลงาวล่ะครับแกสุจิรามมหาศีลยิตาเสยสะขังโหยิตาเสยสะขังโหยิตามั่นหลุยกแค่มี ยอดเดชัยมาตรีปรันเตยาโกเนเจนปัวโลเจียวีเนเจนปัวโลเจียวีเสยสุราขณาลีโมเนเจนตวยโลเปลี่ยนโดมีเนเจนตวยโลเปลี่ยนโดมีไอ้เปลี่ยนยောက်ลิ้นอปูฤเพ็ญโดเนเจนยောက်ลิ้นอปูฤเพ็ญโดมี ตะนี่ตะนายีจาชีมะไข่มูนายีไว้เนาะถ่ายพี่มีไอ้เฉยมามาสีตะทั้งโหนายีมันหลุล้วมีสีอปูฤตฤหลุตะเลมันไม่ไหนมีมหาสี นอกแต่เนมาไม่เตยเองตะเกเป็นปี้หลุลาจินมีทีนี้ตะจันเตยสะขังโหนี้ยอมมั่นหลุล้วมมีสีล้วนเปลี่ยนดอแลมณีไหนแม่ล้วนเปลี่ยนดอแลมณีไหนแม่เปลี่ยนแม่เปลี่ยนจินมี เจ้าเจ้านุสสปาฏิฐานมหาสีอิโตเมอยันตมโพธินาหิสสาปาฏิโตเทนะตะเวทุกขยันตุสนาเอฏฐะตะเมงิโนโพธินาอรหันตสุตยัมภูกายตุไนเมมิขอธรรมพยาศีลีอาหิสสาปาฏิโต ทางไกลไปยังเปลี่ยนแปลงตาตาที่กายอยู่สวยหอจาอตอเมมยังงาติเตติตอโดดะกะดะกะมะฤติเสมาเสจินจันในยะบาสิอิยะเนภิกองสวามะตวยหอจารอมุแก่บาเวบีเตนะโทตุสีภูตวะฐานะตวะตวนะภาวนะเมยปุญญะกริยากุโตทุจองตะเวจ้วยเมอุตตงลงสงคงตอ สนาเตยานายောက်ลาป้องเมียสวาโดติไอ้ดะตะเมงีเนาะมิมิโรอติอติอโลชีอาต้องดาอาตออิฏฐะเมงละจัตติยะพยาโดเนปิสงญะกุนนิเพยวยทุกขายันตุยะนีกาสาไนบันยောက်จันติบวะไตอองไสยวนลั้นยวยจันจังมามาฉันจังตาตาสีโดมูไนจะบาสิกงตะดิ โสไลอิโตปิยาบุญญากุโตอโพโกเวมเวมีเจเนขะกินเสยญาติกะกะตัตวะอะเม
Nadu Ale Yanya Bazi Bimya Vedi Nyadwe Daru Kaze Da Alo Jajanamya Amya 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 Yura Uja Vagola Daru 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 Alo Jajanamya Amya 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 Yura Uja Vagola Daru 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 Alo Jajanamya Amya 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 Yura Uja Vagola Daru Daru Daru